Log on, tune in, find out. Another good idea from Cambridge. དང་ཟེར་ད་ཉ་རྩི་ཏུ་ཟེར་ནི་ཟིག་ལ་མགོ་སྒོ་ང་ཟེར་ནི་ཟིག་ཉི་ཏག་ཏ་ང་ཟེར་ནི་དང་ཟེར་སོང་ཟིག། ད་མགོ་སྒོ་ང་ཟེར་གོ་དེ་མགོ་ད་ཐུག་ཐུག་མེད་ནི་ཆག་ཐུག་མེད་ནི་དང་ཟེར། ལ་ཉི་ཆག་མེད་ནི་དང་ཟེར། ཉ་རྩི་ཏུ་ད་ཉ་བ་གི་ཉ་རྩི་ཁྲོ་མ་རྩི་ཏུ་ལ་མ་ཟེར་ད། ཉི་ཏག་ཏ་ང་ད་ཉི་ཏག་བ་གི་ཏ་ང་ལ་མ་ཟེར་ཆེ་ལེ་ཁ་དང་ཟེར་དང་། ད་ཁི་ཆུ་གི་ཉིན་ཟིག་ད་ར་མ་ཕྱུགས་ཟིག་གི་ཤ་ཉོས་ལ་ད་ཆུང་དུས་བརྩིས་ལ། ད་ཚེ་ལ་ཁ་ལ་ད་རྒན་གི་ཉི་ཏག་ཏ་ང་གི་ད་ཁི་ཚ་གི་དྲུག་ད་ཟེར་སོང་ཞིག་ཟེར་ལ་ཉི་ཏག་ཅལ་ལ་ཤི་ལ་སོང་། དེ་ནི་མགོ་སྒོ་ང་གི་ཁྲིག་ཁྲིག་ཟེར་ཐུག་པ་འདི་ཞིག་བཏང་ལ་ཐུག་པ་མགོ་ཞིག་མགོ་སྐྲ་ལ་བཏང་དེ་ག་ཞིག་སོང་། དེ་ནི་ཉ་རྩི་ཏུ་གི་ཡ་ད་ཤ་ཚང་མ་ཁོ་ཐེན་ཐོག་ལ་ནང་ལ་ནང་དང་གི་སིག་ཏི་ཆག་གི་ཁ་ཤི་ལ་སོང་ད་དེ་རེད།